ເພັງ ອ່ະ ໜຶ່ງ ສອງ ຕົວບໍເນາະ ເພັງ ເປີ້ນ ນ້ອຍ ນະຄະ ແຕ່ຄາວນີ້ເພີ່ມກະຕິການິດໜຶ່ງ ທຸກຄົນຕ້ອງປົບມືພ້ອມກັນນະຄະ ໜຶ່ງ ສອງ ສາມ ບົວໂຮມ ສົມ ວັນນາ ໜຶ່ງ ສອງ ສາມ ວັນນາ ບົວໂຮມ ຂັນ ໜຶ່ງ ສອງ ສາມ ຂັນ ແສງ ວັນນາ ໜຶ່ງ ສອງ ສາມ ຂັນ ແສງ ຂັນ ບົວສີ ໜຶ່ງ ສອງ ສາມ ບົວສີ ແສງ ນີ້ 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 ອ່ະ ເລີຍ ໄປໄກເລີຍສູ ເລີຍ ໄປ ປູນາ ເຂົ້າໄກ່ນ້ອຍ ຕາວັນແດງ ທະເລຫຍ້າ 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 ຕາວັນແດງ ຕາວັນແດງ ຕັກກະແຕນ ຕັກກະແຕນ ສູ້ ປູນາ. ອັນນີ້ໄດ້ຍິນ ອັນຮູ້ຟັງເພິ່ນ ເພິ່ນຕອບນີ້ຊິຕອບໄປນຳກັນໝົດຊີ້ນະ ເນາະ ເຮົາຈັກໄດ້ນະ ຂໍ້ມູນຫັ້ນຫຼາກຫຼາຍ ແຕ່ວ່າບໍ່ຕ້ອງຢ້ານວ່າໃຫ້ເຮົາຊິ ອັນນະ ມີຜົນກະທົບອີ່ຫຍັງ ໃຫ້ເຮົາຊິມາຊອກຫາທາງອອກຊ່ວຍຂອງບ້ານເຮົາເນາະ ມີຢາກສະເໜີຈຸດປະສົງຄືກັນນະ. ເອີ້ນວ່າກິດຈະກຳເນາະ ຕື່ນເຊົ້າມາແລ້ວ ບັດນີ້ເພິ່ນວ່າແນວນີ້ ໃຜເຮັດຫຍັງແດ່ນະ ເອີ້ນວ່າຂໍ້ຍໍນາມໃນການບົວລະບັດລູກ ບົວລະບັດ ດູແລລູກແນ່ ແມ່ນຜູ້ຍິງບໍ່ ຫຼືຜູ້ຊາຍ? ຜູ້ຍິງເຮົາເຮັດຊະນີ້ເລີຍເນາະ ນີ້ຜູ້ຍິງນີ້ເນາະ ຜູ້ຍິງອັນນີ້ນະ ເຮົາຂຽນຜູ້ຍິງ ອັນນີ້ລວມກັນມັນບໍ່ໄດ້ເຮັດເນາະ ວັນນີ້ໜຶ່ງ ວັນນີ້ການແຕ່ງກາຍໃຫ້ລູກ ສ່ວນຫຼາຍກໍຈະ ເປັນຜູ້ຍິງຄື ເກົ່າ ຜູ້ຍິງຄືເກົ່າເນາະ. ມີການສຶກສາເດ້ ໂອ້ຍ ປ.4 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 ເລືອກອອກ ຫົກ ຫ້າ ກຽມດິນເອົາໄວ້ເນາະ ໜຶ່ງນີ້ແມ່ນເອົານ້ຳເຂົ້ານານີ້ຢູ່ໃນໜຶ່ງອາທິດກ່ອນ ແລ້ວກໍຈັ່ງມາໄຖ ໄຖຮອບທຳອິດນີ້ 20 ວັນ ປະໄວ້ 20 ວັນ ແລ້ວກໍພ້ອມນັ້ນຢູ່ໃນ 20 ວັນຫັ້ນກໍໃສ່ປຸຍ ໃສ່ຝຸ່ນ ຝຸ່ນ ແມ່ນຝຸ່ນຄອກ ຝຸ່ນຄອກ ໄຖຮອບທີສອງນີ້ ປະໄວ້ປະມານໜຶ່ງອາທິດ ຮອບທີສອງປະໄວ້ໜຶ່ງອາທິດ ແລ້ວຫຼັງຈາກນັ້ນເຮົາຈຶ່ງມາ ອັນນ່າ ໄຖ ຄາດ ຄາດແລ້ວກໍດຳ ປາກດຳເນາະ. ຕໍ່ໄປແມ່ນອາຍຸກ້ານີ້ ອາຍຸກ້າແມ່ນປະມານ 30 ຫາ 40 ວັນ ປົກກະຕິຢູ່ຊ່ຳນີ້ ເພາະວ່າທາງນັ້ນເປັນນານ້ຳຟ້າ ຖ້າຝົນ ເຈ້ຍໄຟ ບັດນີ້ນະ ໄລຍະເຂົາທຳລາຍນີ້ 50 ຫາ 60 ວັນ. ອັນນ່າ ເຈ້ຍຂາວ ຈະມີ 30 ຫາ 60 ວັນເນາະ ບົວນີ້ກໍ 60 ວັນ ໜູເຂົ້າທຳລາຍນີ້ ອາດຈະແມ່ນປະມານ ອັນນ່າ ໃກ້ຈະກ່ຽວເນາະ ໃກ້ຈະເກັບກ່ຽວ ຫຼືວ່າ ອັນນ່າ ແຕ່ຕອນມັນ ອັນນ່າ ຕັ້ງທ້ອງ ເຂົ້າມາເກັບກ່ຽວເນາະ. ອັນນີ້ແມ່ນ ອັນນ່າ ຂໍ້ມູນການຜະລິດ ການຜະລິດຂອງຊາວກະສິກອນຢູ່ກຸ່ມສອງຮັກເນາະ. ຕົວນັ້ນຊິເປັນ ອັນນ່າ ການກິດຈະກຳ ອັນນ່າ ສັງລວມກ່ຽວກັບລະຫວ່າງບົດບາດຍິງຊາຍເນາະ ຜູ້ໃດຊິເຮັດຫຼາຍກວ່າກັນເນາະ ເຮັດວຽກຫຼາຍກວ່າກັນ. ສຳຄັນຢ່າບີບແມງໄມ້ເດີ ແບບຖ້າບີບແລ້ວບໍ່ຮູ້ເດ້. ດຽວຄົນມາທີຫຼັງຈະມອງໄມ່ເຫັນນະຄະ. ເຂົ້າເຈົ້າແດງ ເຂົ້າເຈົ້າດຳ ເຂົ້າຫຼາມ. ເຂົ້າກຳ. ອັນນີ້ເປັນຜັກພື້ນເມືອງໝົດເລີຍເນາະ? ພື້ນເມືອງ. ອະທິບາຍ ແລ້ວກໍກະຈ່າງແຈ້ງເລື່ອງບັນຫາທີ່ວ່າເຂົ້າວ່າຊັ້ນຊະ. ຢູ່ໃນກຸ່ມຕັກກະແຕນນີ້ກໍບັນທຶກອອກມາມີຈັ່ງຊີ້ເນາະ. ອັນນີ້ລະຄືຕົວຢ່າງວ່າຮູບນີ້ນະ ຈະມີອາການບໍ່ຄ້າຍຄືປານໃດນະ ກະຢ່າມັນເນາະ ແຕ່ວ່າໃຫ້ເຂົ້າໃຈນຳກັນວ່າ ເຮັດມາເປັນຂອງກາງສົມທຽບຊື່ໆ ອັນນີ້ນະ. ລະເຂົ້າເປືອກ ມັນມີເມັດກົມ ກົມມົນນະ ມົນກົມ ມີຫາງ ແຕ່ວ່າຫາງມັນ ເມັດເຂົ້ານີ້ມັນກໍບໍ່ຄືກັນໝົດນະ ເຂົ້າໄກ່ນ້ອຍເນາະ. ເພາະວ່າຫາງເຂົ້າຊະນິດນີ້ນະ ເຂົ້າໄກ່ນ້ອຍເຫຼືອງນີ້ນະ ມັນຈະມີຫາງສັ້ນ ວ່າຊັ້ນຊະ. ຖ້າວ່າແມ່ນໄກ່ນ້ອຍແດງ ຈະເປັນຫາງຍາວກວ່ານີ້ ສັ້ນ ມີສີນ້ຳຕານ. ນ້ອຍຊິມາເນາະ ຂັ້ນຕອນເນາະ ກ່ອນເຮົາຊິໄປຂັດນ້ຳເກືອ ເຮົາຈັ່ງຮູ້ວ່າເຂົ້າເຮົາມັນມີເມັດລີ ເພື່ອວ່າ ບໍ່ຈຳເປັນຟັດແມ່ນບໍ່ນີ້? ພໍແລ້ວ ບໍ່ຟັດກໍໄດ້. ພໍແລ້ວ ໄດ້ພໍແລ້ວ. ລອງຊິ ຄົນ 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 ວ່າມັນຊິລອຍຂຶ້ນມາຫຼາຍບໍ່? ອັນນີ້ຄືເປັນການຂັດດ້ວຍນ້ຳເປົ່າຢ່າງດຽວເນາະ. ຄົນແລ້ວຄ່ອຍເບິ່ງ. ຈະເຫັນໄຂ່ຈົມຢູ່ເນາະ. ຄືວ່າໄຂ່ນີ້ ໄຂ່ສົມບູນເນາະ ດຽວຄ່ອຍໃສ່ເກືອ. ເຂົ້າແລະເຂົ້າທີ່ມັນສົມບູນມັນຈົມ. ຈົມບໍ່ກັນ ຄ່ອຍໆໃສ່ເນາະ ເວລາໃສ່ເກືອກໍຕ້ອງຄ່ອຍໆໃສ່ ເບິ່ງ ແລ້ວກໍຄົນໆເບິ່ງວ່າເມື່ອໃດທີ່ມັນລອຍຂຶ້ນມາ ເຮົາກໍຍົກ. ຕ້ອງຄົນນຳເດີ. ໂດນແຮງລະໄຂ່ແຕກຊະ. ໄດ້ບໍ່? ເລື່ອງ ໄດ້ບໍ່? ເລື່ອງໄດ້ ໄດ້ເລື່ອງ. ແມ່ນ ໄອ້ມື້ນີ້ມັນຍັງຂຶ້ນເດ້ ມັນຂຶ້ນ. ໂອເຄ ຄົນກັນເນາະ. ຢຽບອີກ ເປັນຫຍັງ ເປັນຫຍັງ ໄປເທື່ອໜຶ່ງ ບໍ່ເປັນຫຍັງອີກ. ຟັງເພງຈັກໜ່ອຍ ບັນຍາກາດ. ເພິ່ນ ຈ້ະ. ມາເບິ່ງນຳຊາວ ບໍ່ຮູ້ນຳເຂົາເຈົ້າໃດ ລະຖາມເມືອບ້ານ ບໍ່ຮູ້ວິທີເດ້. ອອກມາຫຼາຍບໍ່? ລຸກຂຶ້ນກໍໄດ້ ຜູ້ສູງນະ. ກຳລັງຂຶ້ນ ເນາະ. 2 ເປີເຊັນ ດີຂ້າງ ດີຂ້າງ ເຄິ່ງໆ ກາງໆ ຂຶ້ນມາແລ້ວ ກຳລັງຂຶ້ນ. ກວ້າງແລ້ວ ກົດລະບໍ່ຍາກປານນີ້. ເສຍຫຼາຍປານໃດ. ສະແດງວ່າເຂົ້າບ່ອນນີ້ຫຼາຍເທົ່າໃດເນາະ. ຕັ້ງທີ່ແນະນຳຕົວກ່ອນເນາະ ອັນນີ້ຂ້າພະເຈົ້າກໍຊື່ຄຳແສງ ຫຼືວ່າແສງຫັ້ນນະ ມາຈາກຫ້ອງການກະສິກຳເມືອງປູນີ້ ແຕ່ວ່າປະຈຳຢູ່ເມືອງຕີພຸ້ນນະ ແຕ່ວ່າໃນນາມມາເປັນທັງປຶກທັງຄູ່ປຶກ ແລ້ວພ້ອມກັນໄປພ້ອມເລີຍ. ເພາະສະນັ້ນ ເຮົາກໍໄດ້ມາຕາງໜ້າກຸ່ມໂຕນີ້ ມາຂຶ້ນເວົ້າເລື່ອງກ່ຽວກັບການຫາຂໍ້ມູນມື້ວັນ ທີ 25 ວັນທີ 25 ນີ້ ໂຮງຮຽນຊາວສວນເນາະ ກໍເຮົາມາລວມກັນມາສຶກສາ ມາແລກປ່ຽນບົດຮຽນນຳກັນເນາະ ມາລົມກັນເລື່ອງບັນຫາ ມີບັນຫາແມ່ນຫຍັງ ວິທີທາງການແກ້ໄຂເນາະ ເອົາວິທີການເຮົາຈັດການ ເຮົາເຮັດແນວໃດ ມີບັນຫາມາແລ້ວເຮັດແນວໃດມັນອີດີຂຶ້ນກວ່າເກົ່າເນາະ ເຮັດໃຫ້ພໍ່ແມ່ປະຊາຊົນເຮົານີ້ໄດ້ເຂົ້າຫຼາຍຂຶ້ນຕື່ມເນາະ. ຄວາມໝາຍສະຫຼຸບແລ້ວກໍ ເຮົາເຮັດໄປທຸກສິ່ງທຸກຢ່າງນີ້ ຢາກໃຫ້ເປົ້າໝາຍດຽວ ຢາກໃຫ້ພໍ່ແມ່ປະຊາຊົນເຮົາໄດ້ເຂົ້າຫຼາຍ ມີລາຍໄດ້ເພີ່ມຂຶ້ນເນາະ.